ສະບາຍດີ ກັບສະຫວັດດີພີ່ໆ FC ຝັ່ງໄທ ແລະກໍຝັ່ງລາວທຸກຄົນເດີ. ຍິນດີຕ້ອນຮັບເຂົ້າສູ່ຊ່ອງແກ້ວສາວລາວເຊັ່ນເກົ່າເຊັ່ນເຄີຍແລ້ວເນາະທຸກຄົນເນາະ. ທຸກຄົນ ນີ້ຄືຄລິບທີ່ຄຸນປອນ ທຸກຄົນ ປອນ ທີມງານກູ້ໄພໄທກຳລັງຈະເດີນທາງກັບບ້ານແລ້ວທຸກຄົນ ເພາະວ່າຢູ່ທີ່ຝັ່ງໄທກໍມີພາລະກິດຄືກັນເນາະທຸກຄົນ ທີ່ວ່າບໍ່ສາມາດຖອນໄດ້ ຫຼືວ່າຖິ້ມໄດ້ທຸກຄົນ ເນື່ອງຈາກມາປະເທດລາວນີ້ກໍຫຼາຍວັນແລ້ວທຸກຄົນເນາະ ຊຶ່ງໄດ້ຄົ້ນຫາທັງສອງຄົນຕື່ມກໍຍັງບໍ່ເຫັນເນາະທຸກຄົນເນາະ. ຕອນນີ້ທີມງານທາງຝັ່ງໄທກໍໄດ້ເດີນທາງກັບບ້ານເນາະທຸກຄົນເນາະ ເນື່ອງຈາກມີພາລະກິດຫັ້ນແຫຼະທຸກຄົນ. ແຕ່ຂອງທີມງານຂອງຄຸນປອນທຸກຄົນ ເພິ່ນກໍໄດ້ມອບເງິນຈຳນວນໜຶ່ງໃຫ້ກັບຜູ້ທີ່ຍັງບໍ່ເຫັນສອງຄົນ ໃຫ້ກັບຄອບຄົວຂອງເພິ່ນ ຫຼືໃຫ້ກັບເມຍ ຫຼືວ່າພັນລະຍາເນາະທຸກຄົນເນາະ. ອີກຜູ້ໜຶ່ງກໍຍັງມີລູກນ້ອຍອີກເນາະທຸກຄົນເນາະ ກໍເປັນເຫັນແລ້ວຄືແບບເປັນຕາສົງສານເນາະທຸກຄົນ ທີ່ວ່າຕ້ອງຕໍ່ສູ້ເນາະທຸກຄົນ ທີ່ວ່າຄົ້ນຫາສາມີ ຫຼືວ່າຜົວຍັງບໍ່ເຫັນເນາະທຸກຄົນເນາະ. ທາງທີມງານຂອງຄຸນປອນ ເຖິງແມ້ວ່າແບບຈະກັບປະເທດກັບບ້ານ ແຕ່ກໍຍັງແບບມອບເງິນສົດຈຳນວນ 30 ລ້ານບໍທຸກຄົນເນາະ ຖ້າສາວແກ້ວເຫັນຂ່າວບໍ່ຜິດໃດທຸກຄົນ. ແລ້ວກໍມີຫຼາຍໆຄົນທີ່ມອບກຳລັງໃຈ ແລ້ວກໍເອົາໃຫ້ເນາະທຸກຄົນເນາະ ເອົາໃຫ້ແບບມອບເອົາໃຫ້ສອງຄົນທີ່ວ່າຍັງບໍ່ເຫັນສາມີ ມອບໃຫ້ກັບຄອບຄົວຂອງເພິ່ນເນາະທຸກຄົນເນາະ. ກໍຊຶ່ງແບບເຫັນແລ້ວທຸກຄົນ ສາວລາວກໍເປັນຄົນທີ່ແບບສົງສານທຸກຄົນ ນ້ຳຕາໄຫຼທຸກຄົນ ໃນເມື່ອເຫັນຄລິບວິດີໂອນີ້ແລ້ວທຸກຄົນເນາະ. ຈັ່ງໃດກໍຢ່າທຸກຄົນ ກໍຂໍໃຫ້ເຫັນໄວໆເນາະທຸກຄົນ ທີມງານຄຸນປອນໄດ້ກັບບ້ານ ແລ້ວກໍຍັງມີທີມງານທີ່ໜ່ວຍກູ້ໄພ ຈຸດທີ່ວ່າເຮັດຢູ່ຫັ້ນກໍຍັງຄົ້ນຫາຕໍ່ທຸກຄົນເນາະ ກໍຂໍໃຫ້ຍັງປອດໄພ ກໍຂໍໃຫ້ເຫັນໄວໆນະທຸກຄົນ. ດຽວເຮົາຈະໄປເບິ່ງຄລິບວິດີໂອເຕັມໆເລີຍກັນ ໄປຮັບຟັງຄລິບກັນເລີຍນະທຸກຄົນເນາະ. ເພື່ອທີ່ໄດ້ ເພື່ອໄປສົ່ງຢູ່ດ່ານຄັບ. ครับ ก็คราวนี้เก็บไว้เลี้ยงดูลูกมัน ครับ เต็มที่กันแล้ว เก็บไว้ ລາຍລະອຽດ ໃນຍາມທີ່ຊີວິດໝົ່ນໝອງຮ້ອງໄຫ້ ຂໍພຽງມີໃຜ ຈະເປັນຄົນໄທ ເຂົ້າໃຈສັກຄົນ. ໂຕກັບອັນນັ້ນລະເມືອນຳທີ່ແຂວງເດີ ລະມາເອົາລົດເຮົາຢູ່ແຂວງມາ ໄອ້ເສັງລາວມີວຽກຕ້ອງໄດ້ໄປສົ່ງທີມງານທີ່ໄທ ໄທໄປ. ອັນນີ້ 30 ລ້ານ ເກັບໄວ້ ເຕັມທີ່ແລ້ວ ສູ້ເດີ ເລົ່າ ພີ່ ແລ້ວບັດນີ້ ອັນນີ້ຄອບຄົວນາງປິນນະ ອັນນີ້ຂ້ອຍກໍມອບໃຫ້ 7 ລ້ານນະ ພໍດີໃຫ້ 7 ລ້ານເນາະ. ໃສ່ເລີຍ ໄປ ໄປ ຂອງຜົມໄປແລ້ວຄັບຜົມ ກັບກ່ອນນະ ເອົາ ກັບກ່ອນເດີຄັບຜົມ ກັບກ່ອນນະຄັບ ຄັບ ແຂງເດີ ແຂງເດີ ໄປແລ້ວເດີ ຄັບ ຄັບ ກຳລັງໃຈຈາກໃຜນໍ ຂໍເພິ່ງພາໃຫ້ฉัນໄດ້ໄໝ ດັ່ງຢາດຝົນບົນຟາກຟ້າໄກລ ທີ່ຢາດຣິນສູ່ພື້ນ ຮັລໂຫຼ ດຽວພີ່ ດຽວຜົມໂອນໃຫ້ນະ ຄັບ ໂຕກັບອັນນັ້ນລະເມືອນຳທີ່ແຂວງເດີ ລະມາເອົາລົດເຮົາຢູ່ແຂວງມາ ໄອ້ເສັງລາວມີວຽກຕ້ອງໄດ້ໄປສົ່ງທີມງານທີ່ໄທ ໄທໄປອັນນາດ່ານ. ເປັນຈັ່ງໃດກັນແດ່ທຸກຄົນ ຫຼັງຈາກວ່າໄດ້ຮັບຊົມຄລິບວິດີໂອ ຮັບຟັງເນາະທຸກຄົນເນາະ ຊຶ່ງແບບເນາະທຸກຄົນ ຄືຈະອະທິບາຍຈັ່ງໃດທຸກຄົນ ຄວາມຮູ້ສຶກຂອງຄົນຄົນໜຶ່ງທຸກຄົນ ທີ່ຕ້ອງລໍຄອຍຫັ້ນນະທຸກຄົນ ຍັງມີຫວັງ ແຕ່ພໍແບບທີມງານຄຸນປອນເດີນທາງກັບບ້ານຈັ່ງຊີ້ນະ ກໍເຮັດໃຫ້ແບບຮູ້ສຶກໃຈຫາຍ ນ້ຳຕາໄຫຼຫັ້ນນະທຸກຄົນ. ຄວາມຮູ້ສຶກທີ່ແບບລໍຄອຍນະ ແລ້ວແບບນີ້ ທີມອາສາກູ້ໄພເພິ່ນກໍໄດ້ເດີນທາງກັບບ້ານຫັ້ນນະທຸກຄົນ ກໍເລີຍແບບເຮັດໃຫ້ໄດ້ມອບເງິນຈຳນວນໜຶ່ງໃຫ້ກັບທັງສອງຄອບຄົວເນາະທຸກຄົນ ທີ່ເພິ່ນກຳລັງລໍຖ້າສາມີ ຈັກເປັນຈັ່ງໃດຕອນນີ້ເນາະທຸກຄົນ. ຄືແບບ ກະບາງຫຼາຍຈຸດບາງຫຼາຍຂັ້ນ ສາວເກດແກ້ວກໍໄດ້ເຫັນຂ່າວຈັກຂ່າວແທ້ຂ່າວປອມ ບາງຂ່າວກໍວ່າຢຸດຄົ້ນຫາ ບາງຂ່າວກໍປິດການຄົ້ນຫາ ບາງຂ່າວກໍຍັງແບບຄົ້ນຫາຕື່ມນະທຸກຄົນ ຍັງຄົ້ນຫາຢູ່ເນາະທຸກຄົນເນາະ. ກໍຄືແບບ ທາງຄອບຄົວເພິ່ນກໍແບບໃຈຫາຍແຫຼະທຸກຄົນ ຄືສາວເກດແກ້ວວ່າແຫຼະທຸກຄົນ ຄວາມຫວັງກໍຄືແບບທີມກູ້ໄພໄທທີແລກຫັ້ນແຫຼະທຸກຄົນເນາະ ແລ້ວກໍມີຊາວຕ່າງຊາດທີ່ເພິ່ນໄດ້ທຸ່ມເທແຮງ ແລະ ທຸ່ມເທແຮງກາຍແຮງໃຈທຸກຄົນ ເພື່ອຈະຄົ້ນຫາເນາະທຸກຄົນເນາະ. ຢ່າງທີ່ເຫັນເລີຍທຸກຄົນ ແບບຄຸນປອນເນາະທຸກຄົນ ອັບເດດທຸກສະຖານະການ ບໍ່ວ່າຈະອັນໃດທີ່ລົງໄປໃນຖ້ຳ ເຂົາຈະອັບເດດໝົດ ຖ່າຍເປັນຄລິບວິດີໂອ ເປັນຮູບພາບເນາະທຸກຄົນ ທຸກສິ່ງທຸກຢ່າງຫັ້ນນະທຸກຄົນ. ນີ້ຄືແບບກັບບ້ານແລ້ວກໍຮູ້ສຶກໃຈຫາຍ ແລ້ວກໍທາງຄອບຄົວເພິ່ນກໍແບບໄຫ້ເນາະທຸກຄົນ ທີ່ວ່າຢາກອະທິບາຍຈັ່ງໃດທຸກຄົນ ໃຫ້ພາບອະທິບາຍເອົາແລ້ວກັນເນາະທຸກຄົນ. ສາວເກດແກ້ວກໍບໍ່ຮູ້ອະທິບາຍຄວາມຮູ້ສຶກຂອງແຕ່ລະຄົນຈະບໍ່ຄືກັນເນາະທຸກຄົນ. ຂະໜາດສາວເກດແກ້ວເປັນຄົນເບິ່ງຄົນດູໃນໂຊຊຽວນະທຸກຄົນ ບໍ່ໄດ້ແບບໄປເຫັນຕົວຈິງໃນຖ້ຳວ່າຊັ້ນທຸກຄົນ ບໍ່ໄດ້ໄປເຫັນເຫດການຕົວຈິງເນາະທຸກຄົນເນາະ. ສາວເກດແກ້ວກໍຍັງແບບ ເວລາສາວເກດແກ້ວອັດຄລິບ ເບິ່ງຄລິບໄປແລ້ວ ສາວເກດແກ້ວກໍໄຫ້ນຳນະທຸກຄົນ ໄຫ້ຈິງໄຫ້ແທ້ເດ້ທຸກຄົນ ບໍ່ແມ່ນວ່າໄຫ້ລ້າໆ ໄຫ້ປອມຫັ້ນນະທຸກຄົນ ເຂົ້າໃຈບໍ່? ນີ້ມັນຄືຟີລທີ່ແບບໃນຊີວິດຫັ້ນນະທຸກຄົນ ປະມານນັ້ນ. ບາງຄົນກໍເລື່ອງຊິຄິດມຸມໃນແງ່ຄິດ ຫຼາຍຄົນກໍອາດຈະຄິດບໍ່ຄືກັນເນາະທຸກຄົນເນາະ. ບາງຄົນ ໂອ້ຍ ຮູ້ທັງຮູ້ແລ້ວເຈົ້າຊິລົງໄປເຮັດຫຍັງຊີ້ນະທຸກຄົນ. ບາງທີເຂົາກໍວ່າເນາະ ເຄີຍລົງໄປແລ້ວກໍສາມາດອອກມາໄດ້ຈັ່ງຊີ້ຫັ້ນນະ ກໍເລີຍແບບ ຫຼືວ່າລົງຂ່າວຈິງຂ່າວແທ້ ລົງໄປເອົາທອງຄຳຈັ່ງຊີ້ຫັ້ນນະທຸກຄົນ. ເພາະວ່າຄວາມທຸກຍາກລຳບາກເນາະທຸກຄົນ ຈຶ່ງເຮັດໃຫ້ຄົນເຮົາດີ້ນລົນທຸກຢ່າງ. ທຸກຄົນເຄີຍເຈີຄວາມຈົນບໍ່? ບາງຄົນຍັງບໍ່ເຄີຍເຈີຄວາມຈົນທຸກຄົນ. ເຮົາຕ້ອງດີ້ນລົນທຸກໆຢ່າງເລີຍນະທຸກຄົນເນາະ ເພື່ອຊິມາຢືນຈຸດນີ້ ເພື່ອຊິລ້ຽງຄອບລ້ຽງຄົວ ເພື່ອຊິລ້ຽງພໍ່ລ້ຽງແມ່ອະໄລທຳໄມ ຫຼາຍສິ່ງຫຼາຍຢ່າງນະທຸກຄົນເນາະ. ດຽວທຸກຄົນ ຂໍຄລິບວິດີໂອນີ້ ສາວເກດແກ້ວກໍຈະໄດ້ຂໍຈົບຄລິບພຽງເທົ່ານີ້ທຸກຄົນ. ແລ້ວຂອບໃຈພີ່ໆ FC ທຸກຄົນທີ່ກົດຕາມ ກົດໄລ ກົດແຊນະທຸກຄົນ. ດຽວເຮົາຈະມາຖ້າອັບເດດກັນໃໝ່ວ່າຈະເປັນຈັ່ງໃດນະທຸກຄົນເນາະ. ກໍຂໍໃຫ້ພົບເຫັນທັງສອງຄົນທີ່ຍັງຕິດຢູ່ໃນຖ້ຳໃນໄວໆ ຂໍໃຫ້ອອກມາຢ່າງປອດໄພ ແລ້ວກໍຂໍເປັນກຳລັງໃຈໃຫ້ກັບທີມງານທີ່ວ່າຍັງຄົ້ນຫາຕາມຫາຢູ່ໃນ ນະ ຕອນນີ້ນັ້ນເອງເນາະທຸກຄົນເນາະ.